ଆଜି ଥିଲା ନିଯୁକ୍ତି ମେଳା ପ୍ରୋଗ୍ରାମ, ବାକି ଆମେ ଆମର୍ ଲଖପତିରେ ଘାଣ୍ଟି ହଉଥିଲୁ ସିଆଡ଼େ। ଇଆଡ଼େ ହେ ଚାଲିଥିଲା ପ୍ରୋଗ୍ରାମ। ସବୁ ପଲେଇ ସାଇଲେନ, ଭିଡିଓ ନି କରିବି ମୁଇଁ, ଡରି କରିବି ଆର୍ ନି ବି କରିବା। ହେ ଗୁଟେ ଜିନିଷ୍ କେ କେତେ କରୁଥିମି ବୋଲିକରି। ବସ୍‌ରେ ଯିମୁ ଏହେଛିନ୍। ଯୋଉ ଖାଇ ଯୋଉ ଟିଫିନ ପତର ତ ଖାଏଲା ବଲ। ହୋଟେଲ ଗୁଟେ ଖାଇ ଯିମୁ ବୋଲି କଥା ହଉଛୁ, ବସ୍‌ରେ ଫିର୍ ଯିମୁ। ହୋଟେଲର ଟିଫିନ ବି ଖତମ, ବନେଇ ଦେବେ ଖାଏମୁ। ମିଲ୍ ଖାଉଛନ୍ ନି ଗୋ, ମିଲ୍ ଏତ୍କି ବେଲେ ମିଲ୍ ଚଲସି। ସବେ ପୁରା କହିଛନ୍, ନେଇଯିବ ବସ୍ ସନ୍ଧ୍ୟା ତକ୍ ନେଇଦେବେ, ଥଣ୍ଡା ଥଣ୍ଡା ଛୁଆମାନଙ୍କୁ ବେଳେ। ଘରକେ ତ ଯିମି, କାଁ କରବା? ହଏ ତ। ଭଲ୍ ଲାଗୁଛେ ବୋ। ଫିରଲୁ ଆର୍ ୟୁନିଫର୍ମରେ ନ ଆମର୍ ଦୁଇଟା ଦିଦି ହେଟା ଆର୍ ମୁଇଁ କରି ଯାଉଛୁ ମାତୃ କର୍ମଶାଳାକେ, ଶିଶୁ ମନ୍ଦିରକେ। ବଢ଼ିଆ କରିଛନ୍ ଗୋ ଫୁଲ୍ ଫୁଲା ମାନେ। 10ରେ ବି ହେବ, 11ରେ ବି ହେବ, 12ରେ ବି। ପିଲାମାନଙ୍କୁ ପାଠର ଯୋଉ ଚାପ ଦିଆଯାଉଛି, ଷ୍ଟ୍ରେସ୍, ସେ ଷ୍ଟ୍ରେସ୍ କମାଇବା ପାଇଁ ପିଲାମାନେ ଆନନ୍ଦରେ ପାଠ ପଢ଼ିବେ, ଖୁସିରେ ପାଠ ପଢ଼ିବେ। ପିଲାମାନଙ୍କୁ ଷ୍ଟ୍ରେସ୍ ଦଉଛି କିଏ? ପିଲାମାନଙ୍କୁ ଷ୍ଟ୍ରେସ୍ ଦଉଛନ୍ତି ଆପଣମାନେ, ଆପଣଙ୍କର ସ୍ୱାମୀମାନେ, ବାପା ମା। ବାପା ମା ମାନେ ପିଲାମାନଙ୍କୁ ଷ୍ଟ୍ରେସ୍ ଦଉଛନ୍ତି। ତାର ବାପାର ଡେଥ୍ ହେଇଗଲା। ତାର 6 ମାସ କି 8 ମାସ ପରେ ତାର ମା ସେ ପିଲାକେ ଏତେ ଷ୍ଟ୍ରେସ୍ ଦେଲା, ମାନେ ଏତେ କଷ୍ଟ ଦେଲା, ଏତେ ଚାପ ଦେଲା ଯେ ସେ ପିଲା କବାଟ ଦେଇ ଦେଇକିରି ଭିତରେ ସୁଇସାଇଡ୍ କରିଦେଲା। ସେ ପିଲା ଗୁଟେ ନ ପିଲା, ତାର ବାପା ନାଇଁ, ସେ ପଙ୍ଖାରେ ଝୁଲିକରି ମରିଗଲା ସେ ପିଲା। କେନ୍ତା କରି ଜାନଲା ସେ ପଙ୍ଖାରେ ମରସନ୍ ବୋଲି ଯେ ଆଶ୍ଚର୍ଯ୍ୟ କଥା। ମାନେ ତାର କାରଣ ହେଲା ଷ୍ଟ୍ରେସ୍। ତାକେ ବହୁତ ଷ୍ଟ୍ରେସ୍ ଦିଆ ହେଇଥିବା, କାଁ ହେଲା ଯେ ମଲା ସେ? ତାକେ ବହୁତ ଷ୍ଟ୍ରେସ୍ ଦିଆ ହେଇଥିବା ନା, ସେ ପିଲା ସହି ନି ପାରଲା, ସେ ପିଲା ସହି ନି ପାରଲା। ଲାଗି ଆପଣମାନେ ଆପଣମାନଙ୍କର କାମଟାକେ କେନ୍ତା କରି ସେ ଅନୁକରଣ କରବା। ଆପଣ ବାପା ମା ପହେଲା ଠିକ୍ ହଉନ୍, ପରିବାର ଠିକ୍ ହଉନ୍। ସକାଳେ ସରକାରୀ ସ୍କୁଲ ଶୀତ ମାସେ 10 ବଜେ କରସନ୍, ଦେଖିଛନ୍? ହେଁ? ସରସ୍ୱତୀ ଶିଶୁ ମନ୍ଦିର ସକାଳୁଆ କରସନ୍ ଆଜ୍ଞା, ଗୋପୀ ଆଜ୍ଞା। ତାର କାରଣ କାଣା? ବହୁତ ଶୀତ ହେଲେ ବି ଶିଶୁ ମନ୍ଦିର ଯୋଜନାରେ ପିଲା ଜଲଦି ଉଠବା, ତାର ଉଦ୍ଦେଶ୍ୟ। ଆର୍ ସରକାରୀ ସ୍କୁଲ ପିଲା 8-9 ବଜେ ଉଠବ ବୋଲଛନ୍ ତାକୁ। ହେଥିଲାଗି ସେମାନେ 10 ବଜେ କରିଛନ୍, ହଁ କି ନାଇଁ? ତ ପିଲାକୁ ଉଠାବାର ଅଛେ ସକାଳୁ ଜଲଦି, ପିଲାକୁ ଯଦି ଉଠାବାର ଅଛେ, ମା ବାପା ବି ଉଠବାର ଅଛେ। ଆର୍ ବାପା ଘୁମଡ଼ି ମାରିକରି ଶୋଉଥିବେ ଆର୍ ପିଲାକେ ଆପଣ ଉଠଉଥିବେ, ଠିକ୍ ହେ? ନାଇଁ, ବାପା ମା ବି ଉଠବାର ଅଛେ, ଅଭ୍ୟାସ କରାବାର ଅଛେ, ପିଲା ଆର୍ଲି ମର୍ଣ୍ଣିଂରୁ ଉଠବା। ତାର ଯେନ୍ ଦିନଚର୍ଯ୍ୟା ଅଛେ, ତାର ଦିନଚର୍ଯ୍ୟା ସକାଳୁ ରାତି ଶୋଇବାର ପର୍ଯ୍ୟନ୍ତ ଗୁଟେ ଆଦର୍ଶ ଛାତ୍ରର ଜୀବନଚର୍ଯ୍ୟା ତାକେ ଦେବାର ଅଛେ। ସକାଳୁ ଉଠାଲା, ବ୍ରଶ ଫ୍ରଶ କଲା, ଝାଡ଼ା ଫାଡ଼ା ଯିବାର କଥା କଲା, ତାକେ ଯାହା ଟିଫିନ ପତର ଦେବାର। ଇଟା ଆକ୍ଚୁଆଲି ହେଉଛେ 3 ତାରିଖର ଭିଡିଓ, 2 ତାରିଖ ସରସ୍ୱତୀ ପୂଜା ଥିଲା। ଆଉ ପ୍ରତିବର୍ଷ ଏଖା ସରସ୍ୱତୀ ପୂଜା ଆର ଦିନ ଏଖା ମାତୃ କର୍ମଶାଳା ହେସି। ଆର୍ ହେତ୍କି ଦିନର ଭିଡିଓ ମୁଇଁ ଟାଇମ୍ ଅଭାବରୁ ଅପଲୋଡ୍ ଏଡିଟିଂ ନି କରି ପାରିଥାଇ। ଭଲ କରି ପାଠ ପଢ଼ିବା, ଆଉ ଭଲ କରି ପାଠ ପଢ଼ିଲେ ବାପା ମାଙ୍କର ସମ୍ମାନ ରହିବ। ଆପଣଙ୍କର ପିଲା ଯଦି ଭଲ କରି ପାଠ ପଢ଼ି କରି ଗୁଟେ ମେଡିକାଲ ପାଇଗଲା, ତାର ସମ୍ମାନ ରହିବା। ଗାଁ ଲୋକର ସମ୍ମାନ ତ ପଛେ ରହେବା, ପହେଲା ବାପା ମାଙ୍କର ସମ୍ମାନ ରହେବା। ରହେବା କି ନି ରହେବା? ଆମେ ବି ଇନେ ଶିଶୁ ମନ୍ଦିର କଲା ବେଲେ ଆମେ ବି ନି ଭାବିଥାଇ ଯେ ଇ ଅଞ୍ଚଳର ପିଲା। ମାନେ ବହୁତ କଷ୍ଟକର କଥା। ଷଷ୍ଠ ଶ୍ରେଣୀ, ପଞ୍ଚମ ଶ୍ରେଣୀ ତକ୍ ଇନେ ପଢ଼ଲା, ପଞ୍ଚମ, ଷଷ୍ଠ ଶ୍ରେଣୀରେ ସେ ନବୋଦୟ ପାଇଲା। ନବୋଦୟ ଜାଣିଛନ୍ ଆପଣ, ବେଲପଡ଼ା? ମୁଇଁ ଯେତେବେଳେ ପଲେଇ ଯିବା, ଧନ ସମ୍ପତ୍ତି ବି ପଲେଇ ଯିବା, ଇ ଶରୀର ବି ପଲେଇ ଯିବା, କିନ୍ତୁ ଆମର ସାଙ୍ଗରେ ସବୁଦିନ ରହେବା, ସେଟା ହେଲା ଆମର ସ୍ୱଭାବ, ଆମର ବିଚାର ଆଉ ଆମର କର୍ମ। ଆମର ସ୍ୱଭାବ ଯଦି ଭଲ୍ ଅଛେ, ସବୁ ଲୋକ କହେବେ, ସେ ଘରର ବୋହୂ ବହୁତ ଭଲ୍ ବୋ, ବହୁତ ବଢ଼ିଆ, ସେ ଘରର ଝିଅ ବହୁତ ବଢ଼ିଆ, କାହିଁକି ତାର ସ୍ୱଭାବ ଭଲ୍ ଅଛେ। ବିଚାରଧାରା ଆମର ଭଲ୍ ରହେବାର ଅଛେ, ଆଉ ଆମର କର୍ମ ଭଲ୍ ରହେବାର ଅଛେ, ଆମ କାମ କରବାରଟା ଭଲ୍ ରହେବାର ଅଛେ। ଯଦି ଆପଣମାନଙ୍କର ସ୍ୱଭାବ ବା ଆପଣଙ୍କର ପୁଅ ଝିଅ ଦୀପ୍ତି ଜଲାଲେ ବି ତାର୍ ପ୍ରଭାବ ସେ ଅନ୍ଧାରକେ ଦୂର କରି ପାରସି। କିନ୍ତୁ ଦିନ ବେଲା ଯଦି ଆମେ ଗୁଟେ ବଡ଼ ଲାଇଟ୍ଟେ ବି ଜାଲମା, ତ ତାର୍ ପ୍ରଭାବ ନାଇଁ ଥାଏ। ଠିକ୍ ସେନ୍ତା ଆମର ଯେନ୍ ପ୍ରବୃତ୍ତି ଅଛେ, ଆମର ଯେନ୍ ଭାବନା ଅଛେ, ଆମର ଭାବନାକେ ତାର୍ ଉପରେ ମାନେ ଜବରଦସ୍ତ ନାଇଁ ଦେଇଦେମା। ଆମର ଭାବନାକେ ତାର୍ ଉପରେ ଜବରଦସ୍ତ ନାଇଁ ଦେଇଦେମା। ତାର୍ ଗୁଟେ ବ୍ୟକ୍ତିଗତ ଭାବନାଟେ ଅଛେ, ବ୍ୟକ୍ତିଗତ ବିଚାରଟେ ଅଛେ, ସେ କାଣା ଭାବୁଛେ ତାକେ ଜାଣମା। ସେଥିର୍ଲାଗି ଆମର୍ ପାୱାରକେ ଟିକେ ଜିରୋ କରବାକେ ପଡ଼ବା। ଆମର୍ ପାୱାରକେ ଯେତେବେଳେ ଆମେ ଜିରୋ କରିଦେବା, ତାର୍ ଭିତରେ ଥିବା ଜିନିଷଟା ବାହାରି ଯିବା। ବାହାରି ଗଲା ପରେ ଆପଣ ଜାଣିପାରିବେ ଯେ ଇତାର ଭିତରେ କାଣା ଅଛି। ତ ଯେତେବେଳେ ଅନ୍ଧାର ଥିବା, ଆମେ ଦୀପଟେ ଜାଳିଲେ ବି ଦିଶସି, କିନ୍ତୁ ଦିନ ବେଲା ଦୀପଟେ ଜାଳିଲେ କି ବଲ୍ବଟେ ଜଲାଲେ ବି ନାଇଁ ଦିଶି। ଦଉଛନ୍ ଭାଇ ଭଉଣୀ ମାନଙ୍କୁ। ଶନିବାର ଦିନ ଦେଖାଯାଉଛି ବରା ସିଙ୍ଗଡ଼ା ଦଉଛି। ତ ଦୟାକରି ମୁଇଁ ଅନୁରୋଧ କରମି, ଶନିବାର ଦିନ ଆପଣ ଯଦି ଉଠିକିରି ବନେଇ ନାଇଁ ପାରିଲେ ବି ଠିକ୍ କଥା, କିଛି ଅସୁବିଧା ନାଇଁ, ପୂର୍ବ ଦିନ ବିସ୍କୁଟ ଗୁଟେ ପ୍ୟାକେଟେ ଆପଣ ଦେଇଦେଇଥିବେ। ପିଲା କାଁ କରୁଛନ୍, ପଇସା ଧରିକିରି ଆସୁଛନ୍, ଡ୍ରାଇଭରକେ ଦଉଛନ୍, ଡ୍ରାଇଭର କିଣିକିରି ଗୁଟେ ବେଗରେ ବେଗେ ରଖିଛେ। ଯେତେବେଳେ ଜଳପାନ ହଉଛି, ସେତେବେଳେ ସେ ଯାଇକିରି ସେନୁ ଆଣୁଛି। ତ ଏଇଟା ଠିକ୍ ବ୍ୟବସ୍ଥା ନାଇଁ, ଆପଣମାନେ କହୁନ୍। ତ ଏଇଟାକେ ଟିକେ ଧ୍ୟାନ ଦେମା। ପିଲାମାନେ ଘରୁ ଯେତେବେଳେ ଆସୁଛନ୍, ପିଲାମାନେ ଯେତେବେଳେ ଘରୁ ଆସୁଛନ୍, ଯେନ୍ମାନେ 10ଟା ଭିତରେ ପହଞ୍ଚୁଛନ୍, ବହୁତ ଧନ୍ୟବାଦ ସେମାନଙ୍କୁ। ମା ମାନଙ୍କୁ ବି ମୁଇଁ କୋଟି ପ୍ରଣାମ ଜଣାମି। କିନ୍ତୁ 10ଟା ପରେ ଯେନ୍ମାନେ ଆସୁଛନ୍, ସେମାନେ ପ୍ରାର୍ଥନାର ଅଧା ସରି ଯାଇଥିସି ଆର୍ ପହଞ୍ଚିସନ୍। ତ ପ୍ରାର୍ଥନାର ଯେନ୍ ପ୍ରଭାବଟା ତାଙ୍କର ଉପରେ ନାଇଁ ପଡ଼ବା, ତାକେ ଟିକେ ଧ୍ୟାନ ଦେବେ, ଯେନ୍ତା ଆମର ପିଲା 10ଟା ଭିତରେ ବିଦ୍ୟାଳୟକୁ ପହଞ୍ଚିବେ। ଆର୍ ଇନୁ ଗଲା ବେଲକେ, ଇନୁ 4ଟାରେ ଛୁଟି ହଉଛେ, 4ଟାରେ ଛୁଟି ହେଇକରି ଗଲା ବେଲକେ, ଯଦି 4:30, 5 ବଜେ ଘରକେ ପହଞ୍ଚୁଛେ, ନିହାତି ବାଟେ କିଛି ସେ ଅଟକୁଥିବା। ବାଟେ ସେ ଅଟକିକିରି କେନେ ଜଳଖିଆ ଖାଉଥିବା, କେନ୍ ସାଙ୍ଗମାନଙ୍କର ସାଙ୍ଗେ ମିଶୁଥିବା କି କିଛି ହଉଥିବା। ତ ଇନୁ ଆପଣଙ୍କର ଘରକେ ଯେତ୍କି ଟାଇମ୍ ଲାଗବାର କଥା, ସେତ୍କି ଟାଇମ୍ରେ ସେ ପହଞ୍ଚୁଛେ କି ନାଇଁ, ତାକେ ଜଜ୍ କରିବେ। ଆଉ ସେ ଟାଇମ୍ରେ ପହଞ୍ଚୁଛେ କି ନାଇଁ। ଯଦି ନାଇଁ ପହଞ୍ଚିବା, ତାହେଲେ ଆମକୁ ଇନଫର୍ମ କରିବେ, ଆମେ ତାକେ ଗାଳି ଦେମୁ କି କହେମୁ। ନୀଳାଦ୍ରି ନାୟକ। ଯିଏ ଆସିଛନ୍ତି ଉତ୍ତିଷ୍ଠ ହେବେ। ଶ୍ରୀମତୀ ବର୍ଷା ବନଛୋର। ଶ୍ରୀମତୀ ରଶ୍ମିତା ପଣ୍ଡା। ଶ୍ରୀମତୀ ବାସନ୍ତୀ ପଣ୍ଡା। ଶ୍ରୀମତୀ ଶାଲିନୀ ସେଠ। ଶ୍ରୀମତୀ ନୀଳାଦ୍ରି ନାଥ। ସଂସ୍କୃତି ଜ୍ଞାନ ପରୀକ୍ଷା। ନି ଆସେ ଅଧା ଅଧା। ସମ୍ମିଳନୀ ଚାଲିଥିଲା, ଆମର ଶେଷ ପର୍ଯ୍ୟାୟରେ ପହଞ୍ଚି ଯାଇଛେ। ଏଠାରେ 1 ମିନିଟ୍ ସମୟ ନେବି। ଯେଉଁ ମା ମାନଙ୍କର ଶିଶୁ ଭାଇ ଭଉଣୀମାନେ 9:30 ଭିତରେ ଆସୁଛନ୍ତି, ଗୁରୁଜୀ ତ କହିଲେ 10ଟା ଡେରିରେ ଆସୁଥିବା ଶିଶୁମାନଙ୍କର, ମୁଁ କହିବି ଶୀଘ୍ର ଆସୁଥିବା ଶିଶୁମାନଙ୍କୁ ଟିକେ ଶୀଘ୍ର ନ ପଠେଇ 9:30 ପରେ ପଠେଇଲେ ଭଲ ହେବ। ମୁଁ ବେଳେ ବେଳେ 9:05ରେ ପହଞ୍ଚିଯାଏ, ଶିଶୁ ଆସିକି ଥାଆନ୍ତି। ତେଣୁକରି ଏଇ ଅନୁରୋଧଟି ରଖିବି ଆପଣମାନଙ୍କ ଠାରେ, 9:30 ପରେ ହିଁ ବିଦ୍ୟାଳୟକୁ ପଠାନ୍ତୁ। ଗୋଟେ ଦିନ କିଏ ଆସିଲେ ଚଳିଯିବ, ଗୋଟିଏ ଯୋଡ଼େ ଶିଶୁ, କିନ୍ତୁ ବହୁ ସଂଖ୍ୟାରେ 30-40ଟା ମଧ୍ୟରେ ଆସନ୍ତି, ଏତେ ପ୍ରତି ଦୃଷ୍ଟି ଦେବେ, ତାହେଲେ ଭଲ ହେବ। କାହିଁକି ନା ଗୁରୁଜୀ, ଗୁରୁମା, ସେବକ, ସେବିକା ବି ଆସିନଥାନ୍ତି ଦିନେ ଦିନେ, ଏମିତି ସମୟ ହୁଏ, ଯାହାଫଳରେ କି ଗେଟ୍ ଦିଆ ହେଇଥିବ, ଶିଶୁ ବାହାରେ ଥିବ, କିଛି ଘଟିଗଲେ ସମସ୍ତଙ୍କ ପାଇଁ ଅସୁବିଧା। ଏଇ କଥାଟା ଯେମିତି ମନେ ରହେ ଆଗାମୀ ଦିନରେ, ସେଥିପ୍ରତି ଦୃଷ୍ଟି ଦେବେ ଆପଣମାନେ। ବହୁତ କିଛି ଜିନିଷ୍ ସରି ଯାଇଥିଲା ନ, ଆର୍ ଆମେ ତ ଆସ୍ଲୁଁ। ତାପରେ ବହୁତ ଜିନିଷ୍ ହେସି, ସ୍ୱାଗତ ସଙ୍ଗୀତ ହେସି, ତାପରେ ମା ମାନେ ବି ଗୀତ ଗାଏସନ୍। ଆପଣମାନେ ମୋର୍ ଭିଡ଼ିଓ ଦେଖିଛନ୍ ବେଲେ ଗଲା ବର୍ଷର୍ ଭିଡ଼ିଓରେ ମୁଇଁ ଦେଇଥିଲି ସେଟା। ଆର୍ ସ୍ୱାଗତ ସଙ୍ଗୀତ ଯେନ୍ ଆମର୍ ସ୍କୁଲର ଝିଅମାନେ ଗାଏସନ୍, ଗୁରୁଜୀ ଗୁରୁମା ବି ଗାଏସନ୍, ଭଲ୍ ଲାଗ୍ସି। ଆରୁ ହେଟା କାଣା ଗା ବହୁତ ଟିକେ ଲେଟ୍ ହେଇଗଲା ଫ୍ରେଣ୍ଡସ୍, ଭିଡ଼ିଓ ଛାଡ଼ବାରଟା ଇଗ୍ନୋର କରବେ। ଆଉ ଆମେ ଶେଷରେ ଆସ୍ଲୁ ନା, ଶେଷରେ ବସ୍ଲୁ, ଆଗ୍କେ ଆର୍ କେନେ ଯାଇଛୁଁ, ହେଥିର୍ ଲାଗି ପଛ୍ ସାଇଡ଼୍ରୁ ସବୁ ଭିଡ଼ିଓ କରିଛେଁ। ଆଗ୍ ସାଇଡ଼୍ରୁ ଭିଡ଼ିଓ କଲେ ଯେତ୍କି ଭଲ୍ ଲାଗ୍ସି, ପଛ୍ ସାଇଡ଼୍ରୁ ଭିଡ଼ିଓ କଲେ ହେନ୍ତା ନି ଲାଗେ ଯେ କାଁ କର୍ମା। ଆରୁ ଏନ୍ତା ବୁଲି କିନ୍ଦ୍ରି କରି ଅଲଗା ଜାଗା ମାନକୁ କଲା ଭିଡ଼ିଓ ଅଲଗା, ଆର୍ ଏନ୍ତା ଜାଗା ମାନକୁ କଲା ଭିଡ଼ିଓ ଅଲଗା। सर्वे सन्तु निरामयाः, सर्वे भद्राणि पश्यन्तु, मा कश्चित् दुःखभाग् भवेत्। ॐ शान्ति, शान्ति, शान्तिः। ଅତୁଳ ସମ୍ପଦ। ସବୁ ଅକାରଣ, ସବୁ ବୃଥା ସିନା। ନ ବାଜିଲେ ହୃଦେ ଦେଶ ପ୍ରୀତି ବୀଣା। त्वं हि दुर्गा दशप्रहरणधारिणी, कमलाकरदलविहारिणी, वाणी विद्यादायिनी, नमामि त्वां, नमामि कमलाम्, अमलाम् अतुलाम्, सुजलां सुफलां मातरम्, वन्दे मातरम्। श्याम। କେଡ଼େ ଟ୍ରେ ଗୁରୁମା ମାନେ ଧରିଛନ୍। ଜଳପାନ ଟିଫିନ୍। ଫିର୍ ଦେଇଛନ୍ ବୋ। ମୁଇଁ ତ ଚାହା ନି ପିଏ ଯେ, ବାକି ପିଇମି କାଏଁ ତ ଲାଇନ ବ୍ଲଗ୍ ନୁ ଫିରଲା ପରେ ଭଲ୍ ଲାଗ୍ବା। ହଏ, ଠିକ୍ ଅଛେ ନ, ସମର୍ପଣ ଦିବସରେ ଠିକ୍ ଅଛେ, ଯାହା ବି ମିଲିଛେ। ଭଲ୍ ଅଛେ। ପ୍ଲାଷ୍ଟିକ୍ ବାଲ୍ଟି ନାଇଁ ବୋଇଲେ ଦେଖ ଅଛି। ମଲ୍ଟି ଷ୍ଟିଲ୍ ବାଲ୍ଟି। ଯିମା ଯେ। ମା ମାନେ ସବୁ ନି ବାହାରି କେଁ, କରିଥିତା ହେ ଭିଡ଼ିଓ। ମିଟିଂ ସରଲା। ଚାଲନୁ ସବୁ ଘରକେ। ଏଇଠି ଏତ୍କି। ଫେର୍ ବାଟେ ମତେ କହୁଛନ୍ ଅଟକିବାର୍ ଲାଗି, ଗୁଟେ SHG meeting କରବାର୍ ଲାଗି, ମିଟିଂ କରିକିରି ଯିମା। କେତେ ବେଲ୍ ହେଇଯାଉଛି ରେ ବା। ମୁଇଁ ତ ଆମର୍ ଦିଦିମାନକେ ୟୁନିଫର୍ମରେ ନି ଯାଉଁ ବୋଲୁଥିଲି, ନି ମାରଲେ, ନି ମାରଲେ ବୋଇଲେ ଯିମା, ଆଟେଣ୍ଡ ତ କର୍ମା ହେଲେ ବୋଇଲେ, ବାକି ଭଲ୍ ଲାଗେ ଯେ ହେନ୍ତା କିଛି ନି, ଭଲ୍ ଟିକେ ଲାଗ୍ସି ହେଲେ ନି। ସିଧା ଘରକେ ମିଟିଂ କରି କରି।